ܝܪܚܝܡܐ. ܒܪܝܟ ܨܦܪܘ. ܐܥܕܐ ܨܦܪܝܬܐ ܝܐ، ܐܙܘܠܢܐ ܠܘ ܐܬܪܐ، ܐܕܠܢ ܪܘܚܝܢܐ. ܟܕܙܢܐ ܒܘ ܚܝܠܐ ܕܐܠܗܐ ܕܡܛܝܢܐ ܒܚܠܡܢܐ ܛܒܐ ܘܕܥܪܝܢܐ ܒܚܠܡܢܐ ܛܒܐ، ܟܕܡܢܣܝܢܐ ܕܡܚܘܝܢܢ ܚܘ ܡܝܕܘܢ̈ܐ ܫܦܝܪ̈ܐ ܡܬܡܐ. ܐܢܬܝ ܒܚܪܬܐ ܡܛܝܢܐ ܠܡܪܕܐ. ܡܪܕܐ. ܝܪܚܝܡܐ، ܡܛܝܢܐ ܠܟܦܪܐ، ܐܝ ܫܚܬܐ ܡܛܝܐ ܠ13 ܕܒܠܠܝܐ، ܟܐܘܝܐ ܡܫܛܘܚܪܐ ܐܢܫ̈ܐ ܕܡܝܟ̈ܐ ܢܐ. ܒܣ ܪܚܫܐ ܓܠܒܐ ܒܣܝܡܐ ܝܐ. ܗܘܐ ܓܠܒܐ ܒܣܝܡܬܐ. ܛܥܝܢܐ ܘܒܛܠܐ ܟܠܗ، ܐܝ ܫܡܝܐ ܟܠܗ ܡܠܝܬܐ ܟܘܟܒ̈ܐ. ܡܬܐ، ܝܥܢܝ ܪܚܫܐ ܒܡܠܐ ܚܠܡܐ ܡܚܟܠܢ ܓܝ ܒܣܝܡܐ. ܫܠܡܐ ܥܠܝܟܘܢ ܚܙܘܝ̈ܐ ܪ̈ܚܝܡܐ، ܐܕܝܘܡ ܪܫܡܝܬ ܡܫܪܐ ܠܗ ܐܘ ܒܛܠܢܝܕܢ ܒܛܘܪ ܥܒܕܝܢ ܒܟܦܪܐ ܐܝ ܬܚܬܝܬܐ. ܟܕ ܟܚܙܝܬܘܢ ܡܫܪܐ ܠܗ ܪܒܝܥܐ ܓܠܒܐ ܫܦܝܪܐ ܗܪܟܐ، ܟܕ ܡܫܪܢ ܐܘܥܕܐ ܐܘ ܘܪܕܐ ܘܐܗܐ ܗܒܒ̈ܐ ܕܦܩܚܝ، ܟܠ ܕܘܟܬܐ ܝܪܘܩܐ ܝܐ ܘܓܠܒܐ ܫܦܝܪܐ ܝܐ ܘܗܘܐ ܓܠܒܐ ܒܣܝܡܬܐ ܟܝܬܐ. ܕܘܟܬܐ ܐܘ ܒܪܢܫܐ ܕܟܝܒܐ ܡܬܢܚ ܘܡܦܨܚ ܐܝܒܐ ܟܬܝ ܥܕܐ. ܟܕ ܙܢܐ ܐܘܥܕܐ ܠܘ ܟܪܡܐ ܣܝܡܝܢܐ ܢܝܚܬܐ ܘܟܕ ܫܬܝܢܐ ܠܢ ܩܚܘܬܐ. ܦܝܠܗ ܚܙܘܝ̈ܐ ܪ̈ܚܝܡܐ، ܐܘ ܒܛܠܢܝܕܢ ܟܡܕܘܡ، ܐܕܝܘܡ ܐܘ ܝܘܡܐ ܕܢ ܐܪܒܥܐ ܝܐ، ܐܒܝܥܘܢܐ ܡܚܘܝܢܟܘ ܐܫܡܘ ܗܘܟܐ ܚܙܘܢ̈ܐ ܡܐ ܩܪܥܐ ܕܝ ܓܘܪܐ ܕܝ ܥܝܬܐ ܕܟܦܪܐ، ܗܘܝܪ ܕܟܦܪܐ، ܐܝ ܥܝܬܐ ܘܫܦܪܢܐ ܕܦܠܓܠܗ ܐܥܡܝܟܘܢ. ܟܒܥܝܢܐ ܕܟܡܦܨܚܝܬܘ ܥܠ ܚܙܘܢ̈ܐ ܕܟܡܚܘܝܢܢܟܘ. ܐܠܐ ܟܒܥܝܢܐ ܦܠܓܝܢܐ ܐܝ ܦܨܝܚܘܬܬ̈ܐ ܐܥܡܝܟܘܢ، ܗܬܣܬܢܐ ܕܚܙܝܬܘ ܐܘ ܫܦܪܢܐ، ܕܥܝܫܝܬܘ ܠܗ ܐܫܡܘ ܐܥܡܝܢܐ. ܚܙܝܬܘ ܟܠ ܕܘܟܬܐ ܝܪܘܩܐ ܝܐ، ܟܬܝ ܡܠܟܘܬܐ ܝܐ، ܦܪܕܝܣܐ ܝܐ. ܟܠ ܢܩܠܐ ܟܡܢܐ ܚܙܘܝ̈ܐ ܪ̈ܚܝܡܐ، ܒܠܟܐ ܢܫ̈ܐ ܡܢܝܟܘܢ ܟܡܩܚܘܪܝ ܟܥܕܙܝ ܡܢܝ، ܟܕܡܝ ܒܣ ܝܘܡܐ ܓܫܠܚܠܢ ܒܘ ܫܦܪܐ ܕܘ ܐܬܪܐ ܕܟܡܚܟܬ ܥܠ ܐܘ ܐܬܪܐ ܕܟܡܬ ܡܝܕܘܢ̈ܐ ܥܠ ܐܘ ܐܬܪܐ، ܐܝ ܙܟ ܕܥܪܦܫ ܬܡܐ. ܡܬܝܩܢܐ ܠܝ ܚܙܘܝ̈ܐ ܪ̈ܚܝܡܐ ܐܝ ܢܩܠܐ ܕܘܬܐ ܒܝܕܝ ܕܩܘܕܪܢܐ، ܐܬܡܠ ܡܐ ܩܡܬ ܝܘܡܐ، ܐܕܝܘܡ ܡܐ ܩܡܐ ܪܡܚܠ ܟܕܥܪܢܐ ܠܘ ܐܬܪܝܕܝ، ܠܩܪܝܬܝܕܝ ܐܝ ܫܦܪܬܝܕܝ ܟܦܪܐ. ܐܠܐ ܥܡ ܚܒܘܠ ܟܝܬܐ ܡܝܕܘܢ̈ܐ ܠܬܢܐ ܒܝܕܐ ܕܘ ܒܪܢܫܐ ܢܩܠܘܬܐ، ܚܟ ܠܙܡ ܢܛܪ ܗܘܠ ܕܘܬܐ ܐܘ ܙܒܢܐ ܕܘ ܡܕܐ، ܕܗܘܐ ܐܝ ܢܩܠܝܐ ܒܘ ܚܝܠܐ ܕܐܠܗܐ، ܐܟܝܕ ܡܕܐܬܝ ܐܘ ܙܒܢܐ ܕܟܡܠ، ܟܕܗܘܐ ܐܘ ܡܕܘܣܬܢܐ. ܚܛܪܐ ܗܘܐ ܠܗ ܢܝܫܐ ܒܚܝܝܕܐ، ܐܢܐ ܟܬܠܝ ܐܘ ܢܝܫܢܐ ܥܡ ܐܝ ܩܪܬܝܕܝ، ܟܒܥܝܢܐ ܡܢ ܡܪܝܐ، ܐܝܢܐ ܩܕ ܝܪܘܝ ܐܢܐ ܥܝܡܝܕܝܣܬܢܐ ܕܦܝܫܝ ܒܝ ܚܘܒܬܐ ܕܘ ܐܬܪܐ، ܟܕ ܐܝ ܕܪܒܐ ܐܘܥܕܐ ܟܪܚܡܝ ܠܗ، ܐܝܢܐ ܩܕ ܝܪܘܝܣܬܐ ܕܪܚܡܝ ܠܗ، ܐܘ ܡܕܐܬܝ ܐܘ ܙܒܢܐ، ܐܝܢܐ ܩܕ ܡܝܢܐ ܕܥܪܝܢܐ، ܕܘܬܢ ܗܢܣܬܢܐ ܕܥܪܝ ܐܥܡܝ، ܠܐ ܐܢܐ ܘܓܒܪܝܕܝ ܪܘܚܝܢܐ ܕܥܪܝܢܐ، ܟܕ ܐܝ ܩܪܬܐ ܕܥܪܝܢܐ ܠܘ ܐܬܪܐ. ܐܠܐ ܟܕ ܡܠܝ ܐܡܟܢ̈ܐ ܠܬܢܐ ܗܫ ܚܕܝܪ̈ܐ، ܟܝܬܐ ܡܝܕܘܢ̈ܐ ܠܬܢܐ ܒܝܕܐ ܕܘ ܒܪܢܫܐ، ܚܐ ܡܓܒܘܪ ܟܢܛܪ ܗܘܠ ܕܘܬܐ ܐܘ ܙܒܢܐ ܕܘ ܡܕܘܐ. ܗܝܢܐ ܡܢܝܟܘ ܠܓܕܐ ܒܥܝܫ ܒܕܘܟܬܐ ܗܘܟܐ ܫܦܪܬܐ. ܒܠܟܐ ܟܕܡܝܬܘ ܐܝ ܐܘܥܕܐ ܒܛܠܢܐ ܝܐ ܟܡܫܓܘܠܬ ܡܐ ܡܕܐ ܒܣܝܡܐ ܟܙܟ ܬܪܬܝ ܫܒ̈ܐ، طبعا ܟܕܗܘܐ ܒܣܝܡܐ ܠܐ ܬܝܘܟܐ. ܗܬܣܬܢܐ ܟܬܟܘ ܚܩ، ܟܝܒܐ ܕܗܘܐ ܗܘܟܣܬܢܐ. ܐܠܐ ܐܢܐ ܟܡܢܐ ܟܦܘܝܫ ܥܠ ܐܘ ܒܪܢܫܐ، ܥܠ ܐܝ ܚܘܒܐ ܕܟܬܠܗ، ܥܠ ܐܘ ܢܝܫܐ ܕܟܬܠܗ، ܠܫܢ ܡܢ ܟܘܬܐ ܠܪܟܐ. ܒܠܟܐ ܠܫܢ ܗܢ ܢܫ̈ܐ ܡܥܓܙܘܢܐ ܝܐ ܗܪܟܐ ܒܬܪ ܡܐ ܬܪܬܝ ܬܠܬ ܫܒ̈ܐ ܝܪܚܐ. ܐܝ ܕܪܒܐ ܡܢ ܓܕ ܣܝܡܝܢܐ ܬܡܐ. ܟܠ ܚܐ ܟܦܘܝܫ ܥܠܗ ܥܠ ܐܝ ܫܚܨܝܝܕܐ، ܐܠܐ ܐܢܐ ܟܡܬܝܩܢܢܐ، ܐܢܐ ܫܚܨܝ ܥܠ ܪܘܚܝ ܕܡܢܐ، ܐܚܝܕܝ ܟܠܗ ܥܝܫܢܐ ܗܪܟܐ، ܠܟܡܬܝܩܢܢܐ ܩܛܢܬܐ ܕܦܝܬܐ ܐܠܝ ܟܕ ܟܡܝ ܡܥܓܙܢܝܬܐ langweilig ܝܥܢܝ، ܗܐ؟ ܚܐ ܟܝܒܐ ܟܠ ܩܛܢܬܐ ܚܠܩ ܠܗ ܡܕܐ ܘܣܝܡ ܡܕܐ ܗܪܟܐ. محلق، محلق، طب، محلق. تشاو، زازا. زازا، تشاو. ܬܘܝܐ ܕܡܟ. يلا، ܕܘܬܐ ܕܐܢܐ ܗܝ ܡܥܡܝܢܐ. ܐܘܡܒܪܬܘ، ܗܝ ܕܪܒܘܟܣܐ ܡܬ ܠܗ ܡܨܝܪܢ؟ حلقي ܨܒܥܐ ܥܢ ܢܘܨܐ ܗܘܟܐ. ܝܥܢܝ ܟܒܘܣܡ ܠܗ ܗܘܟܐ ܟܡܬ؟ ܩܝܠܘ fünf Sterne Hotel ܟܬ ܠܗ ܘܩܛܘܢܘ. ܡܐ ܚܨܪܟ ܡܝܣܡ مساج. ܡܐ ܚܨܪܟ ܗܘܝܬ ܠܗ ܘܡܘܟܠܘ. مساجات. ܐܝ. ܐܕܝܘܡ ܢܦܩܝܢܐ ܢܩܠܐ ܚܪܬܐ ܠܘ ܛܘܪܘ، ܩܕ ܟܚܘܙܝܬܘ، ܩܕ ܡܠܟܘܝ ܢܩܠܐ ܚܪܬܐ ܣܐ ܟܝܬܘ ܟܝܘܢܘ ܓܠܒܐ ܫܦܝܪܘ. ܐܘ ܓܠܘܣܬܐ ܓܠܒܐ ܥܠܘܝܘ ܝܘ ܕܘܫܪܘܠܘ ܠܘ ܗܠܟܘ 600 ܥܣܩܘܝܘ، ܐܠܘ ܟܡܠܟܝܢܐ ܒܬܪܝ ܕܚܕܘܕܐ. ܟܕ ܙܢܘ ܠܘ ܟܪܘܟܘ ܕܐ ܥܪܟܘܐ، ܡܝ ܬܡܪܐ ܚܪܫܦܣܬܐ، ܘܟܝܬܘ ܓܠܘܢܐ ܡܫܚܠܦܐ ܓܠܒܐ ܒܘ ܙܒܢܢܘ ܕܟܡܬܚܘܠܝ، ܟܕ ܡܚܘܠܢܐ ܐܘ ܣܡܝ، ܐܚܘܢܝ ܐܘ ܒܕܪܘܣ، ܟܕ ܟܘܪܟܝܢܐ، ܟܕ ܡܚܟܠܢ ܐܫܡܘ ܐܥܠܝܐ. ܘܚܘܙܝܢܐ ܡܢܘ ܡܢ ܟܕ ܡܠܬܡܝܢܐ. ܗܙܘܝܐ ܪܚܝܡܐ، ܗܪܟܐ ܒܐܣܬܠܢܐ. ܚܘܙܝܬܘ ܐܝܬܘ ܫܦܪܬܘ ܝܘ. ܗܫ. ܐܘ ܕܪܒܘ ܐܝ بلدية ܬܡܐ. ܐܘܡܒܪܬܘ، ܒܣܝܡܘ ܝܘ ܗܪܟܐ؟ ܗܐ؟ ܐܝ. ܒܣܝܡܘ ܝܘ؟ ܡܫܓܠ ܥܡ ܐܝ كاميرا؟ ܫܠܡܐ، ܐܝ ܕܪܒܘ ܗܬܘ. ܟܪܚܡܬ ܕܘܟܘ ܬܢܝ؟ ܐܝ، ܓܠܒܐ. ܗܐ؟ ܗܪܟܐ ܟܦܪܘܢܘ ܓܠܒܐ ܫܦܐ، ܐܙܘ ܣܝܚܘܝܢܘ. ܗܪܟܐ ܒܐܣܬܠ ܝܘ؟ ܐܝ، ܐܣܬܠ. ܗܬ ܒܘ ܐܬܪܘ ܟܡܬ ܛܘܪ ܥܒܕܝܢ ܠܘ؟ ܐܝ. ܛܘܪ ܥܒܕܝܢ، ܩܝܬܠܝ ܣܬܐ ܚܬܐ ܚܪܘܢܐ ܟܢܦܩܝܢܐ ܟܢܫܬܥܝܢܐ، ܓܠܒܐ ܒܣܝܡܘ ܝܘ. ܐܗܝ ܣܘܝܣܪܐ ܣܬܐ ܒܣܝܡܢܐ ܒܣ ܐܠܝ ܗܪܟܐ ܒܣܝܡܐ ܗܝ ܕܒܪܝܣܢܐ. ܫܠܡܐ، ܝܘܡܐ ܒܣܝܡܐ. ܬܘܕܝ ܝܐ ܒܪܝ. ܒܝܠܗ ܚܙܘܝܐ ܪܚܝܡܐ ܘܒܛܠܘܢ ܐܝܕܢ ܟܡܕܘܡ، ܐܕܝܘܡ ܐܬܝܢܐ ܠܝ ܩܪܝܬܘ ܕܚܚ، ܐܙܢܘ ܠܝ ܥܝܬܘ ܕܚܚ، ܘܗܪܟܐ ܗܝ ܟܘ ܝܘ؟ ܡܘܪ ܣܘܒܘ. ܡܘܪ ܣܘܒܘ، ܐܝ ܥܝܬܘ ܪܒܬܐ ܕܛܘܪ ܥܒܕܝܢ ܝܘ. ܠܘ؟ ܐܠܘ ܢܦܝܠܘ، ܠܐ ܬܝܘܟܐ؟ ܗܬܐ ܕܠܐ ܠܬܚ ܠܘ؟ ܐܝ. ܚܙܘܝܐ ܪܚܝܡܐ، ܐܬܝܢܐ ܣܬܢܐ ܐܘܥܕܘ ܠܝ ܕܝܪ ܩܘܒܐ. ܟܝܬܘ ܟܡܘܒܘܬܐ ܕܟܚܘܝܢ ܗܪܟܐ. ܚܙܝܬܘ ܐ ܩܢܝܘܢܐ. ܐ ܬܘܪܘܬܘ ܐܬܢ ܡܝ ܡܪܥܐ ܗܢܐ ܟܙܢ ܪܘܚܝܐ ܠܘ ܛܘܪܘ ܟܘܪܘܥܢ، ܟܘܬܢ ܟܫܘܬܢ ܐ ܡܝܬܐ ܘܟܙܢ ܠܕܘܟܬܝܐ. ܗܬܐ ܣܬܐ ܐܝ ܥܝܬܘ ܝܘ. ܒܝܠܗ ܚܙܘܝܐ ܪܚܝܡܐ ܥܘܕ ܐܬܝܢܐ ܠܝ ܩܪܝܬܘ ܕܨܠܚ، ܟܪܟܝܢܐ ܟܡܘ ܩܪܝܘܬܐ ܐܕܝܘܡ. ܨܝܚܝܢܐ ܓܠܒܐ ܒܣܝܡܘ ܝܘ، ܒܕܘܟܘܬܐ ܚܙܝܢܝܢܐ، ܥܡ ܚܒܘܠ، ܥܡ ܚܒܘܠ. ܐܝ ܩܪܝܬܘ ܕܨܠܚ ܚܠܝܘܡ ܣܪܝܘܝܐ، ܠܩܒܘܠ ܕܘ ܡܕܐ ܕܟܡܝ ܬܡܪ ܣܪܝܘܝܐ ܠܝܬܘ ܗܪܟܐ، ܒܠܚܘܕܐ ܡܫܠܡܘܢܐ ܝܢܐ. ܐܝ ܩܪܝܬܘ ܚܠܝܘ، ܐܠܘ ܟܬܠܢ ܕܝܪܘ ܗܪܟܐ، ܐܝ ܕܝܪܘ ܕܡܘܪ ܝܥܩܘܒ، ܟܝܬܘ ܕܝܪܘܝܘ ܕܝܪܝܘܬܘ ܟܡܘ ܢܘܒܓܘܐ ܕܟܚܘܝܢ ܗܪܟܐ، ܐܠܘ ܣܪܝܘܝܐ ܠܝܬܘ. ܡܘܕܝܢܐ ܠܡܘܪܝܘ ܗܫܝ ܕܝܪܘ ܕܟܬܝܘ ܥܠ ܪܓܠܘ ܕܟܝܬܘ ܢܘܫܐ ܒܓܘܐ، ܐܠܘ ܚܙܝܢܘܬܘ ܪܒܬܘ ܝܘ ܚܕܡܠܝ، ܕܠܝܬܘ ܘܠܘ ܠܘܚܐ ܒܝܬܘ ܣܪܝܘܝܘ ܗܪܟܐ. ܟܝܬܘ ܢܥܝܡܐ ܟܠܢ ܟܘ ܡܫܬܥܢ ܣܦܝܪ ܪܓܠܘ. ܒܘܥܝܢܐ ܡܢ ܡܘܪܝܘ، ܒܘܥܝܢܐ ܡܢ ܡܘܪܝܘ، ܐܝ ܩܪܝܬܬܐ ܣܬܢܐ، ܐܝܕܐ ܟܝܬܘ ܨܠܚܘܝܐ ܐܝܟܘ ܟܘܚܘܝܢ. ܢܦܩܝ ܡܘܪܘ ܠܝ ܩܪܝܬܘ ܕܘܥܪܝ ܢܩܠܐ ܚܪܬܘ ܕܠܘ ܦܝܫܘ ܚܠܝܬܘ. ܚܙܝܢܐ ܒܘ ܕܘܪܐ ܗܝ ܢܩܪܝܬܘ. ܟܕܘܐ ܠܢ. ܪܦܝܩܝܢܐ ܥܘܕܘ ܠܘ ܗܠܟܘ، ܨܦܪܝܬܘ ܝܘ. ܐܕܝܘܡܐ ܐܝ ܗܘܐ ܐܫܡܘ ܙܟܪܬܘ ܝܘ ܟܝܬܘ ܥܝܡ̈ܐ، ܐܠܘ ܒܣܝܡܘ ܝܘ ܠܐ ܬܝܘ ܩܘܪܘ. ܚܒܝܒܝ، ܕܪܒܘ ܟܘܦܘܝܬܘ ܒܛܠܘܢ ܐܝܕܘܟ ܒܟܦܪܘ؟ ܬܝܩܢ ܓܠܒܐ ܒܣܝܡܘ، ܐܟܡܘ ܝܘܡܢ̈ܐ ܟܫܦܝܥ̈ܐ ܓܠܒܐ ܒܣܝܡ̈ܐ ܗܘܝܢܐ، ܐܕܝܘܡܐ ܟܕܡܪܠܗ ܟܟܐ ܥܝܡܘ ܝܘ، ܒܣ ܘܡܛܪܘ ܝܘ، ܒܣ ܓܠܒܐ ܒܣܝܡܘ ܝܘ ܗܫ. ܝܥܢܝ ܪܦܝܩܝܢܐ ܥܘܕܘ ܠܘ ܗܠܟܘ، ܗܘܐ ܚܝܐܬ، ܓܠܒܐ ܒܣܝܡܬܘ. ܦܐܫ ܠܢ ܟܡܘ ܝܘܡܐ، ܐܢ ܩܣܡܐ ܫܒܬܘ، ܒܣ ܠܟ ܡܘܦܬܟܪܝܢܐ ܒܘ ܡܕܐ ܘܠܐ ܬܝܘܟܐ. ܡܘܦܬܟܪܝܢܐ ܐܝ ܕܪܒܘ ܟܥܝܫܝܢܐ ܟܠ ܩܛܢܬܘ ܕܗܘܝܘ ܡܠܝܬܘ. ܠܟ ܒܥܝܢܐ ܕܡܟܝܢܐ، ܟܡܝܢܐ ܗܡܐ ܠܘ ܡܦܝܬܝܢܐ ܐܘ ܙܒܢܝܕܢ ܒܘ ܕܡܘܟܘ. ܐܝܗ، ܟܕ ܚܘܙܝܬܘ ܠܢ ܒܓܝܪ ܕܟܘܬܐ. ܗܘܠ ܒܬܪ. ܗܢܝ ܟܡܘ ܝܘܡܐ ܟܬܘܐ ܩܛܪܘ ܗܪܟܐ ܒܡܝܐ ܒܩܪܝܬܘ، ܒܡܝܐ ܫܚܝܢܐ. ܩܛܝܥܝ ܗܘܐ ܡܝܐ ܫܚܝܢܐ، ܗܘܝ ܠܢ ܢܣܝܘܢܘ، تجربة ܢܩܠܐ ܚܪܝܬܘ، ܕܡܫܚܢܝܢܐ ܡܝܐ ܘܕܣܘܚܝܢܐ ܒܝ ܛܣܐ ܘܒܘ ܣܛܠܘ ܟܕ ܡܝܩܡ. ܐܠܝ ܕܘܫܘܠܘ ܡܕܐ ܒܠܟܐ ܒܣܝܡܘ ܗܘܐ ܐܬܝܘ ܠܒܘܠܝ ܐܝ ܢܥܡܘܬܝܕܝ، ܒܠܟܐ ܠܗܢ ܡܢܝܟܘ ܟܕܡܝܬܘ ܗܬܐ ܡܢܝܘ، ܐܝ ܕܪܒܘ ܗܘܟܐ ܡܘܚܪܘܢܘܬܘ ܟܘܐ. ܘܝܘܡܘ ܣܬܢܐ ܩܛܝܥܝ ܐܡ ܡܝܐ ܓܡܘܕܐ ܣܬܢܐ، ܡܝܐ ܒܚܕܘ ܢܩܠܐ ܠܐ ܬܘܐ. ܕܝ ܩܪܝܬܘ ܟܠܗ، ܒܠܟܐ ܗܢܝ ܒܢ ܫܢ̈ܐ ܐܘܠ ܢܩܠܐ ܟܘܐ ܐܘ ܡܕܢܘ ܒܝ ܩܪܝܬܘ. ܩܝܘ ܟܡܢܟܘ ܐܘ ܡܕܢܘ، ܟܒܥܢܘ ܡܡܛܝܘܢܘ ܡܕܐ ܠܒܘܠܝܟܘܢ ܚܙܘܝܐ ܪܚܝܡܐ. ܠܘ ܒܠܚܘܕܐ ܗܪܟܐ ܒܟܦܪܘ، ܟܝܒܐ ܕܗܘܐ ܐܘ ܡܕܢܘ، ܒܠܟܐ ܒܒܪܝܬܘ ܟܠܗ. ܐܝܢܐ ܩܐ جريان ܠܘ ܗܘܐ، ܡܝܐ ܕܡܩܛܘܥܝ ܡܢ ܓܕ ܣܝܡܝܢܐ ܘܐܝ ܕܪܒܘ ܓܕ ܥܝܫܝܢܐ. ܚܘܪܘ ܗܪܟܐ ܟܬܐ ܢܣܝܘܢܐ تجربة ܛܘܐ ܒܘ ܡܕܢܘ، ܚܐ ܟܝܒܐ ܡܫܚܢ ܡܝܐ، ܟܝܒܐ ܬܦܝܘ ܠܪܘܐ ܠܣܘܝܡ، ܟܝܬܘ ܓܝܪ ܡܟܘܢܐ ܕܘܣ ܝܘܡܘ ܕܘ ܡܘܟܠܘ، ܒܝܬ ܡܝܘ ܒܠܟܐ ܟܝܬܘ ܓܝܪ ܡܟܘܢܐ. ܐܠܘ ܒܘ ܐܘܪܘܦܐ ܒܠܟܐ ܐܡ ܡܟܘܢܢܝ ܣܬܢܐ ܒܢܩܠܐ ܚܕܘ ܠܘ ܗܘܐ. ܗܢܘ ܠܟܠܝܢܐ ܒܠܟܐ ܢܣܝܘܢܘ ܝܘ ܡܘܦܬܟܪܘ، ܐܝܢܐ ܩܐ ܒܘ ܐܘܪܘܦܐ ܣܬܢܐ ܢܩܠܐ ܕܟܡܩܛܘܥܝ ܐܡ ܡܝܐ ܕܟܘܐ تعمير ܒܘ ܒܝܬܘ ܡܕܐ، ܟܡܘ ܫܘܥܐ ܟܘ ܩܛܥܝ ܐܡ ܡܝܐ، ܟܡܝ ܡܝܐ ܫܚܝܢܐ ܘܓܡܘܕܐ ܠܟ ܟܘܐ، ܟܘ ܡܝܟܘܟܝܢܐ ܒܝ ܡܥܝܩܘܬܘ، ܟܡܘܠܝܢܐ ܡܕܘܢܐ، ܟܡܝܢܐ ܐܡ ܡܝܐ ܒܬܪ ܕܠܘ ܬܝܡܝ. ܐܠܘ ܟܠܘܙܡ ܗܘܝܢܐ ܚܐܕܝܪܐ، ܒܠܟܐ ܐܝ ܢܘܫܘܬܘ ܕܒܪܝܬܘ ܟܠܗ ܠܐ ܡܕܘܢܢܝ. ܝܘܡܐ ܕܡܩܛܥ ܐܘ جريان ܐܡ ܡܟܘܢܢܝ ܕܠܘܢ ܡܢ ܓܕ ܣܝܡܝܢܐ. ܕܝܠܘ ܢܘܝܬ ܐܝ ܥܠܝܡܘܬܘ ܕܟܥܝܫܘ ܒܘ ܐܘܪܘܦܐ، ܢܣܝܘܢܘ ܒܚܕܘ ܢܩܠܐ ܠܐ ܬܠܐ ܒܡܕܘܢܢܝ، ܗܢܘ ܩܛܪܘ ܝܘ ܟܠܘܙܡ ܟܠܝܢܐ ܡܓܪܒܝܢܐ ܕܗܘܐ ܠܢ ܐܫܡܘ ܐܘ ܢܣܝܘܢܢܐ ܘܡܘܦܬܟܪܝܢܐ، ܐܝܢܐ ܩܐ ܕܗܘܐ ܡܕܐ ܗܘܟܐ ܡܢ ܟܝܒܢ ܕܣܝܡܝܢܐ. ܡܘܟܐ ܐܚܢܐ ܗܪܟܐ ܥܝܫܝܢܐ ܐܘ ܡܕܢܘ، ܐܠܝ ܠܐ ܬܘܐ ܗܝܟ ܡܕܐ ܚܪܒܘ ܐܘ ܡܕܐ ܕܥܓܝܙܘܢܘ، بالعكس، ܡܕܐ ܦܨܝܚܘܢܘ ܐܠܗ، طبعا ܠܐ ܬܝܘ ܡܕܐ ܒܣܝܡܘ، ܐܝܢܐ ܩܐ ܐܘ ܡܕܐ ܡܩܐ ܕܗܘܐ ܡܫܘܫܛܘ ܒܣܡܬܪ ܝܘ، ܝܠܝ ܦܝܢܐ ܠܐ ܚܝܐ modern، ܠܝ ܥܝܫܐ راحة، ܟܠ ܡܕܐ ܟܬܠܢ ܩܡ ܐܝܕܝܢܐ، ܡܝܐ ܫܚܝܢܐ ܘܓܡܘܕܐ ܟܕ ܟܡܝ، ܐܝܕܘ ܒܘ ܡܫܚܘ ܚܕܘ ܒܘ ܕܘܫܘ ܝܘ. ܐܠܘ ܟܠܘܙܡ ܟܠ ܢܩܠܐ ܣܝܡܝܢܐ ܐܘ ܚܫܘܘ، ܐܗ ܚܝܐ، ܟܠ ܢܩܠܐ ܠܝܒܢ ܡܠܟܝ ܒܘ ܫܟܠܢܘ. ܟܝܒܐ ܕܗܘܐ ܡܕܘܢܐ ܕܠܟ ܢܛܪܝܢܐ ܠܢ ܕܠܬܢܐ ܒܣܝܡܐ ܘܕܓܪܫܝܢܐ ܥܣܩܘܬܘ ܐܝ ܒܝܐ. ܡܘܟܐ ܣܬܢܐ، ܟܕ ܡܠܝ ܗܢܘ ܢܣܝܘܢܘ ܗܘܐ، ܘܐܘܢܘ ܠܘ ܥܓܝܙܘܢܘ ܡܘ ܡܕܢܘ، ܐܠܝ ܡܕܐ ܒܣܝܡܘ ܗܘܐ ܐܬܝܘ ܠܒܘܠܝ ܐܝ ܢܥܡܘܬܝܕܝ ܢܩܠܐ ܚܪܝܬܘ. ܐܒܝܥܘܢܘ ܦܠܓܘܢܘ ܐܘ ܡܕܢܘ ܥܡܝܟܘ، ܠܘ ܠܫܢ ܚܙܝܬܘ ܠܘ ܛܒܬܘ ܠܘ ܫܦܝܪܬܘ ܕܗܘܠܟܘ، بالعكس. ܗܪܟܐ ܚܐ ܟܝܒܐ، ܟܠ ܢܩܠܐ ܟܝܒܐ ܚܘܠܩ ܡܕܐ ܚܪܢܘ alternative، ܟܝܒܐ ܚܘܠܩ. ܐܘܥܕܘ ܟܝܬܘ ܡܝܐ ܢܩܠܐ ܚܪܝܬܘ، ܠܐ ܬܝܘ ܩܛܪܘ ܡܕܢܘ، ܟܘ ܒܥܝܘܢܘ ܒܒܪܝܬܘ ܟܠܗ، ܕܠܘ ܗܘܐ ܠܢ ܩܛܪܘ ܒܡܝܐ، ܕܗܘܐ ܡܝܐ ܟܠ ܢܩܠܐ ܒܒܪܝܬܘ ܟܠܗ، ܟܝܬܘ system ܚܪܢܘ ܣܬܢܐ ܡܝܩܡ ܕܡܝܢܐ، ܐܝܢܐ ܩܐ ܐܡ ܡܝܐ ܐܚܢܐ ܡܐ ܡܝܐ ܕܓܘܒܐ ܥܝܫܝ ܗܘܝܢܐ. ܘܒܝ ܚܙܝܬܝܕܝ ܐܘܥܕܘ ܐܘ ܡܕܢܘ ܟܠܘܙܡ ܢܩܠܐ ܚܪܝܬܘ ܡܝܬܦܬ ܠܐ ܚܝܐ، ܚܕ ܡܘܠܐ ܐܟ ܓܘܒܝܕܐ ܐܝܟܘ ܕܟܝܬܘ ܓܘܒܐ، ܕܗܘܢ réserve، réservation، ܚܐ ܟܠܘܙܡ ܟܠ ܢܩܠܐ ܗܘܐ ܠܗ، ܐܠܘ ܚܐ ܠܟ ܟܘܕܥ ܡܢ ܟܘܐ ܒܒܪܝܬܘ ܐܘ ܡܢ ܓܕ ܗܘܐ ܒܒܪܝܬܘ. ܐܒܝܥܘܢܘ ܦܠܓܘܢܘ ܐܘ ܡܕܢܘ ܥܡܝܟܘ، ܘܐܘܥܕܘ ܟܛܠܒܢܟܘ ܠܠܝܘ ܒܣܝܡܘ، ܘܚܘܙܝܢܐ ܒܘ ܕܘܪܘ ܡܢ ܟܬܠܢ ܘܡܢ ܓܕܘܬܐ. ܐܕܝܘܡ ܡܣܐ ܓܕ ܡܚܘܝܢܟܘ ܐܝ ܚܪܦܨܬܘ ܕܐܬܝܘ ܟܚܙܝܬܘ ܥܠ ܝܪܥܘ. ܡܛܪܘ ܥܡ ܚܪܦܨܬܘ ܩܘܝܬܘ ܐܬܝ، ܗܫ ܟܘܬܐ. ܝܣܩܝܢܐ ܬܡܐ ܠܩܪܥܐ ܕܘ ܛܘܪܘ، ܐܝ ܕܘܟܬܘ تقريبا ܟܬ ܝܘܡ ܩܒܠ ܕܟܦܪܘ، ܐܝ ܕܘܟܬܘ ܥܠܝܬܘ ܕܟܠܗ. ܡܠܟܠܢ ܒܘ ܥܘܒܘ، ܝܣܩܝܢܐ. ܐܫܡܘ ܥܣܩܘ ܝܘ ܡܘ ܓܠܘ، ܥܠ ܟܬ ܝܘ ܝܪܝܟܘ. ܐܠܘ ܒܣܝܡܘ ܗܘܐ ܓܠܒܐ. ܚܙܝܠܢ ܐܝ ܚܨܪܬܐ ܣܬܢܐ. ܐܝ ܚܨܪܬܐ ܕܘ ܥܘܒܘ ܠܠܬܚ. ܡܪܟܐ ܠܟܘ ܡܚܘܐ ܛܘ. ܐܠܘ. ܗܠܟܘ ܒܣܝܡܘ ܝܘ، ܡܚܝܐ ܝܘ. ܡܡܕܝܬܘ ܚܠܝܬܘ، ܡܕܝܬ، ܫܠܡܘ ܥܠܝܟܘܢ. ܐܕܝܘܡܐ ܐܬܝܢܐ ܠܡܕܝܬ. ܟܘܪܟܝܢܐ ܐܫܡܘ. ܡܚܘܝܢܟܘ ܝܘ ܗܘܟܐ. ܗܪܟܐ ܟܝܬܘ ܟܣܝܡܝ ܡܕܐ ܒܘ ܕܪܒܘ. ܒܝܠܗ. ܐܢܝ ܟܡܘܢܘ ܒܘ ܙܘܝܕܘ ܒܠܟܝ ܕܘܟܢ̈ܐ ܕܣܪܝܘ ܝܐ ܟܝܬܘ ܗܪܟܐ. ܒܝ ܚܨܪܬܐ، ܒܝ ܚܨܪܬܐ ܐܝ ܚܪܬܘ ܕܘܟܢ̈ܐ ܚܠܝܛܐ ܘܒܘ ܙܘܝܕܘ ܡܥܡ̈ܐ ܚܪ̈ܢܢܐ. ܡܕܐ ܗܪܟܐ ܕܠܘ ܡܥܓܒܠܝ ܠܗ، ܦܝܬ ܟܬܝܒܐ ܥܠ ܡܕܘܢܐ ܠܝܬܘ، ܐܝ ܕܟܝܬܘ ܣܐ ܓܠܒܐ ܢܘܩܘܨܢܐ، ܘܐܝ ܦܝܐ ܟܠܢܐ ܩܐ ܟܘ ܡܫܬܥܝܘ، ܠܓܘܪܢ ܕܐܘܪܘܦܐ ܟܘ ܡܫܬܥܝܘ. ܐܝܢܐ ܩܕ ܟܘܕܥܝ ܐܘ شخص ܐܬܝ ܡ ܐܘܪܘܦܐ، ܟܡܝ ܒܕܠܘ ܐܝ ܦܝܐ ܟܘ ܥܠܝܘ. ܗܢܘ ܠܘܟ ܚܘܙܝܐ ܠܗ ܡܥܕܠܘ، ܟܠܘܙܡ ܐ ܦܝܐ ܬܘܢ ܟܬܝܒܐ ܚܕܝ ܕܪܒܘ ܒܐܘܪܘܦܐ، ܐܝ ܦܝܐ ܟܬܘܬܘ ܝܘ ܚܟ ܡܥܓܒ، ܟܕ ܡܘܝ ܕܘ ܡܕܐ، ܠܟ ܡܥܓܒ ܠܗ، ܠܟ ܡܘܝܕ ܠܗ. ܐܠܘ ܗܪܟܐ ܟܠܢܐ ܩܐ ܟܘ ܥܘܠܢ ܘܟܘ ܢܚܕܝ. ܒܪܝܟ ܨܦܪܘ، ܐܬܝܢܐ ܐܕܝܘܡܐ ܣܬܢܐ ܠܩܒܪܐ، ܗܡ ܚܘܙܝܢܢܐ، ܡܩܬܝܢܐ ܫܡܥܘ، ܛܠܒܝܢܐ ܚܛܪ ܡܐ ܩܫܬܝ ܘܓܕܝ، ܘܡܡܝܬܐ ܕܟܦܪܘ ܣܬܢܐ، ܐܠܘܗ ܡܚܣܐ ܟܘܠܝܗܝ، ܐܡܝܬܐ ܕܟܘܠܝܟܘ ܕܟܬܢܐ ܗܪܟܐ. ܟܒܥܘܢܘ ܕܡܘܢܘ ܡܕܐ ܫܡܝܥܝܢܐ ܐ ܫܡܥܐ ܕܟܡܝ ܬܩܝܬܝ ܗܪܟܐ ܒܝ ܥܝܬܘ ܐܘ ܒܕܝܪܐ. ܐ ܫܡܥܐ ܐܢܝ ܢܐ، ܓܒܝܢܐ ܒܐܘܪܘܦܐ ܟܘ ܡܝ ܩܦܢ، ܗܪܟܐ ܣܬܐ ܒܠܟܝ ܟܝܬܘ ܡܢܝܗܝ، ܐܠܘ ܟܡܝ ܠܬܢܐ ܛܘܐ ܢܥܝܡܐ ܢܐ ܚܝܦܘ ܟܘ ܬܝܡܝ، ܗܢܝ ܕܟܬܢܐ ܡ ܐܘܪܘܦܐ ܛܘܛܪܢܐ. ܟܠܘܙܡ ܡܘܨܢܐ ܒܘ internet. ܐܚܢܐ ܣܡܠܢ ܐܝܕܐ ܐܘ ܚܕ ܪܘܚ ܡܕܘܬܐ ܠܪܟܐ، ܟܝܒܐ ܚܕ ܡܥܕܪܘܢܘܬܘ ܡܡܛܐ ܫܡܥܐ ܡܢܝ ܐܥܡܐ، ܗܟܢ ܠܐ ܥܝܬܘܬܘ، ܠܐ ܕܝܪܐ، ܕܡܝ ܬܗܘܢ ܒܠܟܝ ܟܠܘܙܡ ܢܐ، ܐܠܘ ܟܠܝܢܐ ܟܘܬܝܢܐ ܠܪܟܐ ܟܘ ܡܩܝܬܝܢܐ ܫܡܥܐ ܠܐ ܕܘܟܘܬܘ ܕܟܙܢܘ. ܡܘܚܐ ܚܕ ܡܥܕܪܘܢܘܬܘ ܛܪܘܢ ܗܢܝ ܣܬܢܐ، ܐܘ ܚܕ ܪܘܚ ܕܡܡܛܐ ܐܥܡܐ. ܒܪܝܟ ܨܦܪܘ. ܨܦܪܝܬܘ ܝܘ ܥܕܘ. ܐܕܝܘܡܐ ܝܘܡܘ ܚܪܘ ܝܘ. ܠܘ ܝܘܡܘ ܚܪܘ ܝܘ ܕܡܘܢܘ، ܐܝ ܫܚܬܘ ܚܪܝܬܘ. ܦܐܫܠܢ ܫܚܬܘ، ܟܕ ܢܦܩܝܢܐ ܠܘ ܕܪܒܘ ܟܕ ܙܢܘ. ܘܚܝܠܘ ܕܐܠܘܗ. ܐܒܝܥܘܢܘ ܡܚܘܝܢܟܘ ܐܝ ܢܩܠܐ ܚܪܝܬܘ ܗܘܟܐ. ܐܘ ܟܝܘܢܢܘ، ܐܘ ܫܘܦܪܢܘ. ܚܘܙܝܢܐ ܢܩܠܐ ܚܪܝܬܘ. ܐܝܡܐ ܟܕ ܐܬܝܢܐ، ܐܝܡܐ ܟܕ ܚܘܙܝܢܐ ܠܗ. ܟܬܠܢ ܚܒܪܘܢܐ ܡ ܣܘܝܣܪܐ، ܥܡ ܚܕܘܕܐ ܟܕ ܙܢܘ. ܥܕܘ ܐܝ ܗܘܐ ܓܠܒܐ ܒܣܝܡܘ، ܗܘܝ ܚܝܡܘ ܦܐܫ. ܛܘܫܘܠܘ ܟܟܝܬܐ ܠܘ ܟܠܘܙܡ، ܐܠܘ ܐܚܢܐ ܥܠ ܐܙܘܠܢܐ ܡܘܚܐ ܠܒܫܠܢ. ܥܕܘ ܟܕ ܡܫܪܐ ܘܚܝܡܘ ܟܕ ܥܕܐ، ܗܘܐ ܒܣܡܬܘ، ܫܚܢܬܘ. ܓܪܫܠܢ ܒܝܕܝܘܝܐ ܡܫܚܠܦܐ، ܚܙܘܢܐ ܡܫܚܠܦܐ، ܕܘܟܘܬܐ ܡܫܚܠܦܐ، ܟܕ ܡܢܣܝܢܐ ܗܢܝ ܬܚܪܣܝܘܬܐ ܡܫܚܠܦܐ ܕܡܚܘܝܢܢܟܘܢܐ، ܚܘܙܝܢܐ ܟܡܘ ܦܘܣܘܩܐ ܟܕ ܕܘܢ ܠܘ ܟܘܕܥܘܢܘ، ܘܡܢܣܐ ܠܝ ܣܬܢܐ ܗܘܟܐ ܬܚܪܣܬܘ ܚܕ ܝܘܡܘ ܝܘ، ܟܠ ܝܘܡܘ ܟܪܝܘ ܣܬܐ ܕܗܘܐ ܡܢܣܡܠܢ ܠܝܟܘ ܐܙܢܘ ܕܡܚܘܝܢܢܟܘܢܐ. ܗܬܐ ܣܬܐ ܒܠܟܝ ܗܘܝܘ ܝܪܝܟܬܘ، ܚܘܙܝܢܐ ܚܕܘ ܓܕܘܝܘ، ܬܪܬܐ ܓܕܘܝܘ ܠܘ ܟܘܕܥܘܢܘ، ܒܣ ܗܢܝ ܗܘܟܐ ܡܕܘܢܐ ܟܪܝܐ ܟܪܝܐ ܢܐ. ܐܠܘ ܒܬܪ ܟܕ ܦܪܣܝܢܢܟܘ ܐ ܡܕܘܢܐ ܕܓܪܫܠܢ ܗܪܟܐ، ܟܡܬܝܩܢܘܢܘ ܚܙܘܢܐ، ܬܚܪ̈ܣܝܘܬܐ ܫܦܝܪ̈ܐ ܟܕ ܗܘܢ. ܟܒܥܢܐ ܕܡܢܐ ܬܘܕܝ ܣܓܝ ܠܐ ܦܪܨܘܦܐ ܕܓܪܫܐ ܬܚܪ̈ܣܝܘܬܐ ܥܡܝܢܐ، ܕܡܚܟܐ ܠܢ، ܕܗܘܐ ܐܝܢܦܘܪܡܨܝܘܢܐ ܡܘܕܥܢܘܬܐ ܥܠ ܕܘܟܘܬܐ ܕܙܢܘ. ܐܦ ܦܪܨܘܦܐ ܕܡܫܬܥܐ ܠܢ ܗܪܟܐ ܡܣܪܚܝܘܬܐ ܥܡܝܢܐ ܕܡܕܐ ܕܘܪܘ. ܬܘܕܝ ܣܓܝ ܠܟܠܝܗܝ، ܘܕܝܠܢܘܝܬ ܬܘܕܝ ܣܓܝ ܠܐܚܘܢܝ ܐܘ ܒܕܪܘܣ ܘܠܝ ܡܪܝܡ ܝܬܬܘ. ܗܢܐ ܕܗܘܢ ܐܝ ܥܠܬܘ ܘܣܒܒ ܗܢܝ ܬܠܘܬܐ ܫܢ̈ܐ ܕܟܘܬܝܢܐ ܠܪܟܐ. ܘܐܢܐ ܥܝܡܝܕܝ ܓܠܒܐ ܪܚܡܐ ܗܪܟܐ. ܠܐ ܟܒܥܝ ܕܙܢ ܝܘ. ܚܙܝܢܐ. ܬܘܕܝ ܣܓܝ ܐܠܝܗܝ ܓܠܒܐ ܡܢ ܠܒܝ ܟܠܗ ܟܡܘܢܘ. ܟܪܝܟܝܢܐ ܥܡ ܚܕܘܕܐ، ܡܦܬ ܠܢ ܙܒܢܘ ܓܠܒܐ ܒܣܝܡܘ ܥܡ ܚܕܘܕܐ. ܟܚܙܝܬܐ ܒܘܬܢܟ ܐܗܐ ܥܬܝܩܐ ܐܢܐ ܦܝܠܐ. ܐܝܢܘ ܬܡܘ ܗܘܝܘܢܘ. ܘܟܬܠܝ ܫܒܗܘܪܘ ܬܡܘ ܕܗܘܝܘܢܘ. ܟܬܠܝ ܫܒܗܘܪܘ ܕܟܬܢܘ ܡܝ ܛܘܪ ܥܒܕܝܢ، ܟܬܢܘ ܡܝ ܟܦܪܘ. ܘܡܬܝܩܢܘ ܠܝ ܟܠ ܟܐܦܘ ܡܒܘܬܢܟ ܕܢܦܝܠܘ، ܐܠܝ ܡܩܕܫܬܘ ܝܘ. ܐܠܝ ܡܩܕܫܬܘ ܝܘ ܘܠܒܝ ܡܚܟܝܢܘ ܒܡܝܠܐ، ܠܘ ܐܘ ܛܝܡܝܕܐ ܘܠܘ ܐܘ ܝܘܩܪܝܕܐ ܠܫܢܝ. ܟܘܒܥܝܘܢܘ ܡܢ ܡܘܪܝܘ ܐܩܪ̈ܝܘܬܐ ܕܛܘܪ ܥܒܕܝܢ ܟܠܗ ܕܡܡܠܘܝܝ، ܡܕܐ ܡܦܨܚܘܢܘ، ܓܠܒܐ ܦܨܝܚܘܢܘ ܗܪܟܐ ܕܚܙܐ ܠܝ ܫܚܨܬܐ ܕܠܩܝܢܐ ܡܘ ܐܘܪܘܦܐ، ܡܢ ܣܘܝܣܪܐ ܐܝܩܪܬܘ، ܕܟܒܥܝ ܕܘܥܪܝ ܠܪܟܐ، ܡܕܥܪܝ ܐܢܐ ܥܝܡܬܐ، ܟܬܐ ܬܪܝܢܐ ܥܝܡ̈ܐ، ܗܢܣܬܐ ܒܘ ܥܘܡܪܘ ܕܐܢܐ ܥܝܡܝܕܝܢܐ ܟܡܬܝܩܢܘܢܘ، ܟܒܥܝ ܕܘܥܪܝ ܠܪܟܐ ܕܦܝܫܝ ܗܪܟܐ ܕܚܘܝܢ ܗܪܟܐ، ܘܟܘܒܥܝܘܢܘ ܡܢ ܡܘܪܝܘ ܕܙܝܕܝ ܐܢܐ ܩܪܝܘܬܐ ܗܘܟܐ، ܕܙܝܕܝ ܐܢܐ ܥܝܡ̈ܐ ܛܘܪ ܥܒܕܝܢ ܕܘܥܪܝ ܡܘ ܐܘܪܘܦܐ، ܒܘ ܚܝܠܘ ܕܐܠܗܘ ܟܠܝܢܐ ܕܘܥܪܝܢܐ ܠܝ ܕܘܟܬܬ̈ܐ. ܦܨܝܚܘܬܘ ܪܒܬܘ ܝܘ ܐܠܝ ܐܘ ܡܝܕܢܘ، ܘܨܒܪܘ ܝܘ ܣܬܢܐ، ܗܘܟܐ ܟܘܐ ܠܢ ܐܚܢܢ ܣܬܢܐ ܙܬܪ ܡܒܥܘ ܕܘܥܪܝܢܐ ܠܪܟܐ ܕܡܪܟܘܝܢܐ ܚܝܕܢ ܗܪܟܐ، ܒܣ ܚܕ ܡܕܐ ܚܕ ܡܠܝܘܢܘ ܗܪܟܐ ܟܘܡܨܪ ܠܝ ܐܘ ܣܝܣܬܡ ܕܘܝܠܦܘܢܘ ܕܠܐ ܬܝܘܟܘ ܕܐܘܪܘܦܐ. ܐܘ ܡܕܐ ܕܟܡܟܠܐ ܠܝ، ܕܟܡܟܠܐ ܐܘܢܘ ܘܓܡܝ، ܗܢܘ ܝܘ ܕܘܫܪܘܠܘ، ܐܠܘ ܟܒܘܥܝܢܐ ܡܢ ܡܘܪܝܘ، ܐܝܢܐ ܩܐ ܐܚܢܢ ܣܘܪ̈ܝܘܝܐ ܕܡܝܚܝܕܝܢܐ ܥܡ ܚܕܘܕܐ، ܕܗܘܝܢܐ ܚܝܠܘ ܕܩܘܕܪܝܢܐ ܦܪܨܘܦܐ ܕܟܬܢܐ ܡܠܦܘܢܐ، ܡܠܦܢܝܘܬܐ، ܕܩܘܕܪܝ ܕܘܥܪܝ ܡܘ ܐܘܪܘܦܐ ܕܡܦܬܚ ܡܕܪܫܝܘܬܐ، ܕܟܬܢܐ ܒܘ ܣܝܣܬܡ ܕܐܘܪܘܦܐ ܠܐܢܐ ܥܝܡܝܕܢ، ܐܝܢܐ ܩܐ ܝܘ ܟܡܬܝܩܢܘܢܘ ܟܕ ܗܘܐ ܓܠܒܐ ܐܝܩܪܝܘܬܐ، ܕܟܕ ܕܒܥܝ ܕܘܥܪܝ ܠܪܟܐ ܘܕܚܘܝܢ ܕܥܝܫܝ ܗܪܟܐ. ܗܘܟܐ، ܐܒܥܘܢܘ ܦܠܓܘܢܘ ܥܡܝܟܘܢ ܐܘ ܪܓܫܝܕܝ، ܐܝ ܦܨܝܚܘܬܝܕܝ، ܐܝ ܚܙܝܢܘܬܝܕܝ، ܚܙܝܢܝܬܘܢ ܕܟܕ ܙܝܢܘ. ܐܠܘ ܦܨܝܚܝܬܘܢ ܕܟܬܢܘ ܡܨܪܬܘ ܗܪܟܐ ܘܐܢܐ ܥܝܡܝܕܝ ܕܟܪܚܡܝ ܗܪܟܐ ܓܠܒܐ. ܚܙܝܢܐ ܚܕܘܕܐ ܒܬܪ، ܐܝܕܐ ܠܐ ܚܙܐ ܠܢ ܣܬܢܐ. ܟܘܒܥܝܘܢܘ ܡܢܝܟܘܢ ܕܗܘܝܬܘ ܗܕܘܡܐ ܠܬܪܝ ܟܢܠܝܕܢ ܕܘ YouTube، ܠܦܠܩܐ ܡܚܝܐ ܘܟܠ ܡܕܐ ܒܚܝܐ، ܠܫܢܐ ܡܕܘܢܐ ܕܓܪܫ ܠܢ ܗܪܟܐ ܣܬܢܐ ܕܚܙܝܬܢܐ. ܦܘܫܘܢ ܒܫܠܘܡܘ، ܝܘܡܘܬܘ ܒܣܝܡܐ، ܘܟܘܒܥܝܘܢܘ ܕܠܘܩܝܢܐ ܚܕܘܕܐ ܒܘ ܒܬܪܘ، ܐܠܘ ܠܩܝܘܢܘ ܓܠܒܐ ܦܪܨܘܦܐ ܡܝ ܕܘܟܘܬܘ ܡܫܚܠܦܐ ܚܕܝ ܥܕܐ ܕܠܐ ܟܘܕܥܝܢܢ، ܗܢܐ ܕܟܚܙܐ ܠܢ ܕܟܘܕܥܝ ܠܢ، ܕܡܫܓܐ ܠܢ ܥܡ ܚܕܘܕܐ، ܕܚܙܐ ܠܢ ܚܕܘܕܐ ܗܪܟܐ ܚܕ ܟܡܝ ܒܪܝܬܘ ܢܥܡܬܘ ܝܘ، ܚܟܝܒܐ ܐܝܟܘ ܕܘܐ ܠܘܩܐ ܚܕܘܕܐ، ܘܬܘܕܝ ܣܓܝ ܠܟܠܝܗܝ، ܦܨܝܚܘܬܘ ܪܒܬܘ ܝܘ ܐܠܝ ܐܘ ܡܝܕܢܘ، ܐܝܢܐ ܩܕ ܟܘܟܘܠܢ ܒܝܪܕܝܬܘ ܕܟܡܝ ܐܘ ܗܬܘ ܡܝ ܦܠܩܐ ܡܚܝܐ، ܟܠ ܡܕܐ ܒܚܝܐ، ܦܨܝܚܘܬܘ ܪܒܬܘ ܝܘ ܐܘ ܡܝܕܢܘ ܐܠܝܢܐ. ܐܠܘ ܠܫܢܘ ܥܡܝܕܢ، ܠܘ ܒܬܪܝܕܢ، ܟܠ ܡܕܐ ܕܟܣܡܝܢܐ ܒܚܘܒܘ ܟܘܣܡܝܢܐ ܠܗ. ܦܘܫܘܢ ܒܫܠܘܡܘ.